Hello Gizmo Brains, how are you? Now you can visit us on www.thegizmobrain.com. डुगुल बाहा गला परे आउ गोटे गाड़ी समस्त आस परिबनी ये ट्रक माने सु सोई छन जंगल वाला हाँ ये पाखरे जंगल है से जो रास्ता रे जोटा देखुला 10 किलोमीटर अनगु हां एई रास्ता रे से ए पारी दुगुन कोडेला से फॉरेन ये जो हाथी केते गणी दिंदी कोन केतेटा गोठ एले गणी आ गोटे अजणा हाथी सेंती हम ऊपर डरनी सरकार पूरा भीतर जो डाला आ पूरा चले खोल दो डिजाइन पूरा जाउछ ए देखो लेली एटा मो पे पेला देखि कि हाथी आसु नै जो सुंदर है सीधा टेकी तोरी लायन काम तो बहुत दिन बेटा पाखु जीवनी तू का पाखु जाउछु तू का पाखु जाउछु मु लायन पाखु जाउनी हो सेपटे असना अछि आउ जा एबे चल हम रिटर्न करबा दूर दूर फोटो उठिया हां दूर दूर दिखाओ व्हाट इज दैट फेस देख तो मां स्माइल गाड़ी केते बटर रहिबो गाड़ी देख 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 नदी पानी बुड़ी परिबो से पानी रे हां अच्छे से सुविधा तळ को जीवो जे झिया को ना जीवना बन इ कोड जाई हो इ कोड जाई हो ना ना सेठु जे ऊपर जेबो हम जाइथला ना चल तमे
ମୁଁ ଯେତେବେଳେ ଲଙ୍ଗ ଡ୍ରାଇଭ୍ ଯାଉଛି ମୁଁ ଯେତେବେଳେ ଚୋଇ ପଡୁଛି ତା ବାପା କହିଥିଲେ ଉପର ହଁ ଏକଟା 3 କିଲୋମିଟର ଆଇଲା ବେଳେ ପାଠ ଲାଗୁଛି ନା ହଁ ଏକଟା ପାଖ ଏକଟା ଦୂର ଉପରେ ଏଇଟା ତ ନିର୍ଜନ ପ୍ରୋଜେକ୍ଟ ଏତେ ପାଖଟା କଣ ପକେଇଲୁ ମନେ ତ ବଢିଆ ହେଇଛି ତଳ ପଟେ ତ ଚାଲି ଚାଲି ପାଣି ପାଖକୁ ପଳେଇବା ତଳ ବାଟେ ଯାଏ ପାଣି ବଢିଥିଲା ମାଛ ଧରିଥିଲେ ଲୋକ ଏଇ ରୋଡଟା ଖରାପ ହେଇଯାଇଛି ହଁ ଆର କଡ ରୋଡଟା ଭଲ ଏଇ ରୋଡଟା ଖରାପ ହେଇଯାଇଛି ହେଲେ ଡେଣ୍ଡି ପଳେଇବା ଯାହା ଅଛି ବସିଯିବ ଗଲେ ପୁଣି ଅରୁଣ ଆଇସ୍କ୍ରିମ୍ ଅରୁଣ ବାବୁ ଆଜି ପୁଣି କ୍ଷୀରି ଅପେକ୍ଷା କରିଛି ଯେ ବୋଉ ପୁଣି କ୍ଷୀରି ଫିରି କଣ କଣ ସବୁ କରିଛନ୍ତି ତମେ କାଇଁ ମନେ ଆମେ ଆମ ଆରେ ଆମ ପାଇଁ ବୋଲି ନାଇଁ ସେ ଆଜି ଇଏ ନା ଶ୍ରାଦ୍ଧ ନା କଣ ସବୁ ବନାବନି କରୁଛନ୍ତି ଆମ ଖରାବେଳେ ଡାକିବା ହେଇଥିଲା କିନ୍ତୁ ଖରାବେଳେ ଆଉ ତମେ ଦିଦି ଫ୍ରିଜ ରଖି ଖାଅ ଆମର ଆଜି ରାତିରେ ରଖିଦେଇଥିବେ ଆରେ ସବୁ କିଛି ଇଲେକ୍ଟ୍ରୋନିକ୍ସ ମୁଁ ସମ୍ଭାଳି ପାରିବି ଯଦି ବର୍ଷା ହବ ତ ଆସିବ ଦେ ଅଳ୍ପ ଟିକେ ଖାଇବ ଶୁଖିଯାଏ ଖରା ଦିନେ ବର୍ଷା ଦିନ ତମେ ରାଣୀ ଦିଦି ଆଉ ଟିକେ ଆଗକୁ ଆସ ତମେ ନଈବ ବି ଦରକାର ନାହିଁ କେମିତି ଆସିଯା ଗୋଡ଼ ସହ ଆସ ଗୋଡ଼ ସହ ଆସି ସେମିତି ଆସି ଆଉ ମାମା କେମିତି ହବ ହେଲା ହଁ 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 ଠିକ ଅଛି ମାମା ଇଆଡ଼େ ଦେଖ ହେଇନି ହେଇନି अरे मत दो ना मुँह फोटो उठी बेटा ହେଇଗଲା ପୋଲ ସମୁଦ୍ର ପିଲା ଏ ବସୁନରେ ବର୍ଷା ହେଇଯିବ ମାନେ ଗୋଟେ ଛାଡ଼ିକି ଗୋଟେ ଆମେ ବସୁଛୁ ତ ସେଥିପାଇଁ କହିଲି स्माइल ପାଣି ପଳେଇବ हाँ या ऊपर पानी जाऊँ ଧରିଥା ଯେମିତି ହେଉଛି এই ରାସ୍ତାଟା କେମିତି ହେଇଛି ଦୁଇ ଏଇଟାକୁ ଖୋଲିଲେ ପଡ଼ିଥାନ୍ତେ ସେଇଠି ଅଛନ୍ତି ଏଇ ବଢ଼ିଆ ହେଇଛି କିନ୍ତୁ ଏଇ ପଖକୁ ଯିବା ପାଇଁ ଏଇଠି ସେମାନେ ଯାଇକି ଫଟୋ ଉଠାନ୍ତି ଲୋକମାନେ କଣ କହୁଛ ବର୍ଷା ହେଉଛି ବା ତାଙ୍କ ଚଷମା ପୁରା ଧଳା ହେଇଗଲେ एसी पवन बाजले ठीक है ओ हेला ରାସ୍ତା ଯିବା ପାଇଁ ଅଛି ତ ପୁରା ସାଇଜ୍ କରି ଲଗା ହେଇଛି କଣ ये कॉम्पैक्टर चलेକି ତାକୁ ପୁରା ସାଇଜ କରି ଦେଇଛନ୍ତି ପଡ଼ିଛି ଯୋଉ ଇଏ ଗୁଡ଼ା ଶିବଲିଙ୍ଗ ପରିକା ଦେଖାଉଥିବ ଯୋଉ ପଥରଟା ପଡ଼ିଛି ଲିଙ୍ଗ ଶିବଲିଙ୍ଗ ପରିକା ଦେଖିବ ଆମ ଗାଡ଼ି ଯିବ ତ ଏଇ ଗାଡ଼ିଟା ମଧ୍ୟ କାଳେ ବୋଧେ ଯିବ ଡାହାଣକୁ ଏଇଠି ଏଇ ଯୋଉ ଗେଟ୍ଟାରେ ଆମେ ଏପଟେ ଲେଫ୍ଟରେ ଆସିଥିଲେ ଏଇଟା ରାଇଟ୍ ଏଇ
रोडटा पूरा भलटा एठी सब उड़े साइड साइड बाबा कितने पानी ये भल एरिया में आसु पूरा बस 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 खाई पी जाऊ रानी संगे गेली संग रानी जोड़ी जो तुम ता संगे जो नहीं मोटर बढ़िया सोर्स बढ़िया था तो तुम तो भाई ने मिल गया गाड़ी की तो चलो एटा में बस फोटो बहुत भल आसे कौन करे बस आइ गला तुम ना लेते बस हम एठी बस साइड रे पूरा बस बस ना छत्ता धरी बस बावला माने जो जेबे बड़ लाइट देखना एटा पूरा माने ए जो पहाड़ पूरा देखाउनी ना बहुत जोरे बस आउते नहले बस स्टैंड सब हम कर जो त पहाड़ को मत करम ना जोरे घर गड़ी होचे जोरे घर गड़ी होचे जो डड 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 होनी बिजली को थैंक यू हमें से गोटे आसु तो फेरुथलो डेड जन प्रोजेक्ट जोटा सेठी पळे छु जीवु बाहर जाबो पानी गले घर को जीबे पार्सल नहीं के से हो खाएला गवर्नमेंट सामान सब फोटो याद सब ଏଇଟା ହେଲା ରାଇଟ୍ ସାଇଡ୍ ଇରିଗେସନ୍ ଚ୍ୟାନେଲଟା एठी पानी होता एठी रेडियम पर साइड रे दी साइड रे क्या करते मजा आया एठी तळको खसिबे ना राइट साइड ତମ ଜୀବନରେ ଏତେ ତଳକୁ ଖସିଯିବ ବୋଲି ମୁଁ ये ଜାଣିନି लेफ्ट साइड जो रास्ता